ບໍ່ແມ່ນວ່າຢາກຕັດກໍຕັດເລີຍ. ເອີຍ ບໍ່ ມີວິທີຄືກັນ. ໜໍ່ລະໂລ 2 ໂລພຸ້ນແຫຼະ. ມັນຄັກ ໆ ໜໍ່ໜຶ່ງກໍພໍແລ້ວ. ໂອ້ຍ ສ່ຳຊິກິໂລເນາະພໍ່ເນາະ. ຄືເອົາລຳນັ້ນຂັນໄວ້ກັນລົມ. ເອີ ກັນຕົ້ນໄມ້ເຮົາລົ້ມ ຢ້ານມັນໄປ. ຖ້າລົ້ມປຶບນີ້ກໍໜໍ່ເຮົາກໍຢຸດເລີຍ. ຢຸດເລີຍ. ໂອ້ ສະຫວັດດີຄັບພີ່ນ້ອງຄັບ ມື້ນີ້ມາພໍ້ກັບບ່າວນ້ອງໃນຊ່ອງກົບປາພາລວຍນະຄັບພີ່ນ້ອງເນາະ. ດຽວມື້ນີ້ບ່າວນ້ອງກໍຊິພາພີ່ນ້ອງມາເບິ່ງໜໍ່ໄມ້ກິມຊຸງເນາະພໍ່ເນາະ. ຄັບ ຄັບຜົມ ໜໍ່ໄມ້ໜ້າແລ້ງເດີພີ່ນ້ອງເດີ. ພິກັດແປງນີ້ກໍຢູ່ບ້ານແສງໃຫຍ່ເດີຄັບເດີ ຕຳບົນໜອງແວງ ອຳເພີກັນທະລາລົມ ຈັງຫວັດສີສະເກດເດີຄັບພີ່ນ້ອງເດີ. ນີ້ຄັບ ບ່າວນ້ອງພາພີ່ນ້ອງມາຫາເຈົ້າຂອງແປງ. ພໍ່ຄັບ ສະຫວັດດີຄັບຜົມ. ຄັບຜົມ ພໍ່ຊື່ພໍ່ຫຍັງເນາະ? ພໍ່ສຸວັນ ທາດີ. ຄັບຜົມ ໂອ້ ພື້ນທີ່ເຮົາປູກໜໍ່ໄມ້ກິມຊຸງນີ້ປະມານຈັກງານພໍ່ ບ້ານເຖິງໄຮ່ບໍ່? ບໍ່ ບໍ່ ຊິວ່າເຖິງສອງງານບໍ່ບຸ. ໂອ້ ມັນມີສາຍແລ່ນຜ່າລົງໄປຫັ້ນ. ເຮົາແບ່ງອອກຈາກໜໍ່ໄມ້ນ້ອຍມາເປັນໜໍ່ໄມ້ໃຫຍ່. ຄັນຊິປູກໜໍ່ໄມ້ໃຫຍ່ມານີ້ ມັນຊິຂຶ້ນໄປສາຍໄຟເຂົາ ຢ້ານເຂົາຟັນ. ຄັບ ເພາະມັນຂຶ້ນສູງ. ໂອ້ ເລີຍເອົາໜໍ່ໄມ້ນ້ອຍເປັນສາຍໄປນີ້ເລີຍ. ເອີ ໄປທາງຂ້າງນັ້ນ. ຄັບຜົມ ໂອ້ ໜໍ່ໄມ້ອັນກິມຊຸງເຮົານີ້ ເຮົາປູກໄດ້ຈັກປີພໍ່ບາດ? ພ້ອມກັນ 5 ປີຄືກັນ. ເອີ ປູກພ້ອມກັນເລີຍ. ຄັບຜົມ ປູກຕົວພຸ້ນກ່ອນ ຫຼືວ່າຕົວນີ້ກ່ອນບາດ? ປູກຕົວນີ້ກ່ອນ ເພາະວ່າຕົວນີ້ພໍ່ເຮັດເອົາເອງ ພໍ່ລິ. ໂອ້ ພໍ່ຊຳເອົາເອງເລີຍ. ເອີ ພໍ່ຊິລິຮາກມັນອອກ ພໍ່ຫວ່ານລົງ ເອີ ຫວ່ານ ພໍ່ກໍເອົາມາໃສ່ຖົງ ລາງເທື່ອກໍຊຳໃສ່ດິນນັ້ນລະ. ມັນບໍ່ມີຖົງ ພໍ່ກໍຊຳໃສ່ດິນໄວ້ບາດ. ທີແລກນີ້ຂອງພໍ່ເອົາໄມ້ກິມຊຸງມານີ້ປະມານຈັກຕົ້ນພໍ່ ທີແລກເຮົານີ້? ຕົ້ນທີແລກນີ້ຊິຫວ່າງ 70 ນີ້. ໂອ້ 70 ຕົ້ນ. ທີແລກເຮົາຊື້ເພິ່ນມາ ມັນ ບໍ່ແລ້ວ ປູກ ແຕ່ທີແລກຊື້ນຳເພິ່ນນັ້ນ 30 ກໍ 30 ຕົ້ນ. 30 ຕົ້ນ. ເອີ ທີແລກ ມັນກໍບໍ່ທັນດັງແຮງບາດ. ຄົນເລີ່ມປູກຫຼາຍ. ຄັບ ແຕ່ກີ້ພໍ່ກໍຊຳຂາຍຄືກັນເດ້ນີ້. ໂອ້ ໜໍ່ລະ 30. ໂອ້ ໂອ້ ທີແລກນີ້ບໍ່ທັນມີໃຜເລີ່ມຊິປູກ. ເອີ ກໍໄຜ່ກິມຊຸງ. ເອີ ບາດນີ້ ໄມ້ໄຜ່ລ້ຽງ ເຂົາເອົາມາແຕ່ປາຈີນບໍ? ໂອ້ ພັນເພິ່ນນີ້ ພັນເພິ່ນມາຈາກປາຈີນບາດ. ທີແລກໂຊນຂອງເຮົາຊິປູກໜໍ່ໄມ້ນີ້ບໍ່ພໍ່? ເອີ ປູກໜໍ່ໄມ້ນ້ອຍກ່ອນ. ບາດນີ້ ຕົວນີ້ມາ ພໍ່ກໍເລີຍມາເບິ່ງ ເຂົາເຮັດຈັ່ງໃດເນາະ ເຂົາເອົາໃສ່ຖົງມາເດ້. ໄປຊື້ເຂົາໃສ່ຖົງມາ ເບ້ຍລະ 30. ບາດພໍປູກໄດ້ 2 ປີ ມັນກໍໄດ້ຫຼາຍລຳບາດ. ເຮົາກໍໄວ້ຈັ່ງຊີ້ບາດ ເຮົາກໍເອົາເລີຍທີລະບາດ. ໂອ້ ເຮົາແຊະລົງມາ ເຮົາເອົາໄປຝັງເລີຍບາດ. ໂອ້ ນີ້ໜໍ່ໄມ້ອັນນີ້ຄືເຮົາຂະຫຍາຍຈາກແໜງ ແໜງນີ້ ແໜງເນາະພໍ່ເນາະ. ເອີ ນີ້ ໂອ້ ຈັກໜ້ອຍຮາກມັນຂາວຊົມພູອອກມາເລີຍນີ້ ປູກງ່າຍເລີຍ. ໜໍ່ໄມ້ກິມຊຸງນີ້ຄືຂະຫຍາຍພັນໄດ້ງ່າຍແຮງ. ງ່າຍແຮງ. ນີ້ຄືເຮົາເອົາໄປໃສ່ອັນຖົງກໍໄດ້. ເອີ ໃສ່ຖົງກໍໄດ້ ບໍ່ໃສ່ຖົງກໍ ປູກເລີຍກໍໄດ້. ປູກເລີຍ. ໂອ້ ເພິ່ນອອກຮາກຈັ່ງຊີ້ເລີຍຕົວນີ້ພໍ່. ເອີ ນັ້ນ. ໂອ້ ນີ້ຄືເຮົາໄດ້ສາມຕົ້ນພຸ້ນເດ້ນີ້. ເອີ ຄັບ. ເອີ ຂະຫຍາຍຈາກນີ້ເລີຍບາດ. ຂະຫຍາຍຈາກນີ້ເລີຍ. ໂອ້ ກາຍເປັນເຮົາໄດ້ສຶກສາຢູ່ໃນສວນເຮົາ. ເອີ ທີແລກນີ້ເອົາເພິ່ນມາ 30. ເອີ ບາດເອົາໄປເອົາມາ ເອີ ເຫັນເພິ່ນແຕກຂະແໜງຈັ່ງຊີ້. ເອີ ບາດເຂົາກໍມາຊຳໃຫ້ຂາຍເຂົາຢູ່ຫຼາຍຢູ່. ເຮົາກໍເລີຍໄດ້ຂອງເຮົານີ້ຂະຫຍາຍພັນຢູ່. ເອີ ໂອ້ ນີ້ຄັບພີ່ນ້ອງ ພໍ່ເພິ່ນກໍໄດ້ຂະຫຍາຍພັນຈາກຂະແໜງເດີພີ່ນ້ອງເດີ. ນີ້ ໂອ້ ນີ້ກໍໄດ້ແບບ ເອີ 10 ກວ່າຕົ້ນພຸ້ນຕົວະພໍ່ນີ້. ໂອ້ຍ ກໍໜຶ່ງນີ້ໄດ້ 10 ກວ່າອັນພຸ້ນແລ້ວ. ໂອ້ ຄັນເຮົາຟັນ ນີ້ພີ່ນ້ອງເຮົາຢາກໄດ້ນີ້ຄືມາໄດ້ເລີຍນີ້. ຕົ້ນນີ້ໄດ້ເລີຍຢູ່ບໍ່ພໍ່ນີ້? ບໍ່ ບໍ່ ຄືກັນບໍ່? ເອີ ເຮົາໄປຊູນມັນ ມັນຊິບໍ່ອອກເດ້. ໂອ້ ເຫັນບໍ່ ລົມມາຊັດຂອງພໍ່ກ່ອນ ບໍ່ອອກເລີຍ. ແມ່ນບໍ່? ເຫັນບໍ່? ເອີ ຕົວນີ້ມັນກຳລັງອອກ ເຫັນບໍ່? ກໍລະສີ່ຫ້າ. ໂອ້ ນີ້ຄືໃຫ້ເພິ່ນຢູ່ຈັ່ງຊີ້ກ່ອນ ຢ່າໄປແຕະເພິ່ນ. ເອີ ແໜງມັນກໍຊິແຕກອອກມາ. ຢ່າຟ້າວໄປຊູນ. ຄັບ ໂອ້ ຖ້າຊູນນີ້ເຊົາໜໍ່ເລີຍ. ເຊົາເລີຍ. ໂອ້ ລົມມາພັດກໍ ບໍ່ໄດ້ອີກ ຄືກັນ. ເອີ ໂອ້ ນີ້ເຫັນຈັ່ງຊີ້ວ່າແຕ່ມັນຢູ່ສູງໆ ສັບເອົາໄປປູກເລີຍ ບໍ່ແມ່ນ ບໍ່ໄດ້. ຕົງນີ້ກໍຄືຕ້ອງພຸ້ນລະຄືກັນ ຄືກັນ ອີກປະມານ 2 ເດືອນກວ່າເນາະພໍ່ເນາະ. ນີ້ຈັ່ງກໍຄືມາແຊະອອກເລີຍ. ໂອ້ ແຕ່ງຄືກັນຢູ່ບໍ່ພໍ່ບາດ? ແຕ່ງກິ່ງແຕ່ງຫຍັງຄືກັນຢູ່ບໍ່? ແຕ່ງແລ້ວ ເຮັດຍາກບາດ. ໂອ້ ຄັບຜົມ ມາເຮັດລະ ມັນກໍມີ ໂອ້ຍ ແຕ່ມັນຊິກໍລົງໄດ້ເທື່ອລະງ່າ. ກໍງ່າແລ້ວກໍແກ່ໜີ ກໍງ່າແກ່ໜີ ເຮັດຍາກບໍ່ເພິ່ນ. ໂອ້ ເພິ່ນນີ້ໃຫຍ່ເຮັດຍາກ. ໂອ້ຍ ໂອ້ ນີ້ພໍ່ ບາດນີ້ໜໍ່ເພິ່ນຄືໃຫຍ່ແທ້ພໍ່ບາດນີ້. ໜໍ່ເພິ່ນນີ້ແໝ. ເຮົາລ້ຽງແຕ່ກີ້ ແຕ່ຊ່ວງໃໝ່ໆນີ້ເກີດແຕ່ແໜງ. ບໍ່? ທີແລກນີ້ບໍ່ພໍ່? ແໜງໂຕເຮົາຟັນຖິ້ມ ເຮົາຟັນຢູ່ຈັ່ງຊີ້ນະ. ຄັບໆ ເຮົາຈົ່ງໂຕປີກາຍນີ້ແຫຼະນີ້ ໂຕປີກາຍເຂົາຜູກໄວ້ນີ້ຕັ້ງຫຼາຍປີແລ້ວ ເຂົາໄວ້ຖ້າຂັນມັນໃສ່ນີ້. ອໍ ຄືເອົາລຳນັ້ນຂັນໄວ້ກັນລົມ ກັນຕົ້ນໄມ້ເຮົາລົ້ມ ຢ້ານມັນໄປ. ຖ້າລົ້ມປຶບນີ້ກໍໜໍ່ເຮົາກໍຢຸດເລີຍ ຢຸດເລີຍ. ອໍ ບໍ່ຂຶ້ນ. ຄັບຜົມ ໂອ້ ທີແລກນີ້ຄືເຮົາຕັດອອກ ເພິ່ນຊິແຕກແໜງກ່ອນ ບາດຈັ່ງຊິອອກໜໍ່ຈັ່ງຊີ້. ມາອອກໜໍ່ເດືອນນີ້ແຫຼະ ເຕັມເດືອນ. ອໍ ພໍ່ຄັບ ບາດນີ້ອອກໜໍ່ຈັ່ງຊີ້ ເຮົາສັບໄປເລີຍນີ້ໄດ້ເລີຍບໍ່ ຫຼືວ່າມີວິທີຕັດເອົາຄືກັນ? ລາງເທື່ອເຮົາກໍມີດເຮົາກໍເຂົ້າແລ້ວ ມັນຂຶ້ນມາພໍພີ້ແລ້ວ ພໍພຽງພີ້ແລ້ວ. ຄັບ ເຮົາກໍປາດ ປາດ. ເຮົາເອົາສຽມ ພວກສຽມພວກຫຍັງສັບໄດ້ບໍ່? ໄດ້ ໄດ້ຄືກັນ. ມັນຈັ່ງໄດ້ມາກຽນ. ເຊົ້າລູກມາສັບໃຫ້ ແລ້ວມາກຽນໃຫ້ມັນພີ້. ຖ້າເປັນມີດນີ້ຊິງ່າຍກວ່າ ງ່າຍກວ່າ ແຕ່ວ່າມັນຂຶ້ນໂຄນໄປເລື້ອຍໆ. ອໍ ຄັບ ແຕ່ວ່ານີ້ເຮົາຕັດນີ້ຕ້ອງມີວິທີຕັດນຳ. ຕັດເໜືອຕາມັນນີ້ ຕັດເໜືອຕາ. ນີ້ ແຕ່ກີ້ມັນ ນີ້ ນີ້ໜໍ່. ໂອ້ ເຮົາປາດ ເຮົາປາດແລ້ວ. ໂອ້ ປາດແລ້ວ. ບາດເຫັນບໍ່ ມັນປາດຖືກຕາມັນ ມັນບໍ່ອອກມາ ເພິ່ນກໍບໍ່ອອກ. ພີ້ມັນອອກມາ ໂອ້ ອອກມາເລີຍເດ້ບາດນີ້. ບໍ່ແມ່ນວ່າຢາກຕັດກໍຕັດເລີຍ. ເອີຍ ບໍ່ ມີວິທີຄືກັນ. ເນາະ ເນາະ. ໜໍ່ກ່ອນມັນບາດກໍເກີດ. ຄັບ ສົມມຸດວ່າເຮົາຢາກຕັດໂຕນີ້ເນາະ. ເພິ່ນຊິມີຕາອອກມານີ້. ເຮົາຕ້ອງສຽນເທິງ. ນີ້ເຫັນບໍ່? ພໍຕັດກ່ອນ. ອໍ ຕາມັນກໍອອກມາ. ຄັບ ມາຂຶ້ນ. ອໍ ນີ້ເຮົາຕັດນີ້. ບາດໂຕນີ້ກໍຊິອອກມາພີ້. ອອກມາ. ເບິ່ງພີ່ນ້ອງ ນີ້ ຕ້ອງຕັດໄອ້ເທິງຕາ ເທິງຕາ. ໂອ້ ຖ້າຕັດ ກະວ່າຕາມັນອອກຈັ່ງຊີ້ເນາະ. ເວົ້າງ່າຍໆກໍຄືມີຕາຢູ່ນີ້. ຖ້າເຮົາໄປຕັດໃຕ້ຕາຈັ່ງຊີ້ ກໍຊິຢຸດເລີຍ. ບາດເຮົາປາດນີ້ ອອກມາອີກເດ້ບາດນີ້. ອໍ ອອກໄປອີກ. ຄືພໍປາດນີ້ເນາະ. ນີ້ ໂຕນີ້ກໍເຫງົານີ້. ໂອ້ ມັນກໍອອກໄປ ນີ້ ໂອ້ ຕັດຫຼາຍລະເຫງົາ. ຄືຕັດແລ້ວກໍເຊີກ ໄອ້ ເວົ້າງ່າຍໆກໍແຊກອອກມາອີກເລີຍ. ມັນກໍແຊກອອກມາ. ຄັບໆ ໂອ້ ໂອ້ ນັ້ນພີ່ນ້ອງ. ມັນກໍ ໂອ້ ນີ້ພໍ່ເພິ່ນຕ້ອງຕັດແບບນີ້ເດີ. ມັນກໍຊິອອກມານີ້. ຄັບ ຕັດເທິງຕາເນາະ ເນາະ. ບາດນີ້ກໍຊິອອກ ໝູ່ນີ້ມັນກໍຊິອອກ. ໂອ້ ປາດໂທ້ ພີ່ນ້ອງເບິ່ງພຸ້ນ ໜໍ່ລະໂລ 2 ໂລພຸ້ນແຫຼະ. ມັນຄັກໆ ໜໍ່ໜຶ່ງກໍພໍແລ້ວ. ໂອ້ຍ ສ່ຳຊິກິໂລເນາະພໍ່ເນາະ. ໂອ້ ລຸ້ນນີ້ບານຈັກມື້ພໍ່ ເຮົາຊິໄດ້ຕັດ? 3-4 ມື້. ລຸ້ນນີ້ຕ້ອງ 3-4 ມື້. ຄັບຜົມ ເພາະວ່າມ້ວນນີ້ເຮົາກໍຕ້ອງບາມືຄືກັນ. ກໍໜຶ່ງນີ້ ເພາະວ່າມັນຢາກໃຫຍ່ຊ້າກວ່າໂຕນັ້ນ. ອໍ ໜໍ່ໄມ້ນ້ອຍເຮົານີ້ໄວ ໄວ. ໂອ້ ລາງເທື່ອເຂົາກໍສັບຄູ່ມື້. ແຕ່ວ່າໜໍ່ໄມ້ໃຫຍ່ເຮົານີ້ຊ້າຢູ່ ແຕ່ວ່າຫາກໄດ້ກິໂລກວ່າ. ໄດ້ກິໂລກວ່າ. ໄດ້ຄົນລະຢ່າງເນາະ. ໄດ້ຄົນລະຢ່າງ. ຄັບ ເບິ່ງຄັບພີ່ນ້ອງຄັບ ແຕ່ວ່ານີ້ພໍ່ປູກໜໍ່ໄມ້ກິມຊຸງບໍ່ພໍ່ນີ້? ໂອ້ ກິມຊຸງໜ້າແລ້ງນີ້ ເຮົາຊິເຮັດຈັ່ງໃດພໍ່ໃຫ້ເພິ່ນໄດ້ອອກໜໍ່ໄວບາດ? ອອກຈັ່ງໃດກໍບໍ່ໄວ. ໂອ້ ລຸ້ນນີ້ຍັງທັນປົ່ງຢູ່. ດຽວກໍເອົາເລື່ອຍມາເລື່ອຍບາດ. ເຮົາກໍໄດ້ໄປຂະຫຍາຍພັນແລ້ວ. ໄດ້ແລ້ວ. ໂອ້ ກາຍເປັນຄູ່ມື້ນີ້ບໍ່ໄດ້ຫາພັນຍາກເລີຍບາດ. ບໍ່. ຜູ້ໃດຢາກໄດ້ກໍນີ້ລະພີ່ນ້ອງ ມາເອົານຳພໍ່ໄດ້ເລີຍ ເພາະວ່າໂຊນທາງບ້ານແສງເຮົານີ້ວ່າແມ່ນຊິມີ ວ່າມັນມີຄູ່ເຈົ້າ ມີຄູ່ເຈົ້າເນາະພໍ່ເນາະ. ໂອ້ ປູກກໍໄຜ່ເຮົານີ້ດີກວ່າປູກເທື່ອດຽວແລ້ວເລີຍ. ແລ້ວເລີຍ. ບໍ່ໄດ້ປູກນັ້ນປູກນີ້ ລຸກໄປລຸກມາ. ເນາະພໍ່ເນາະ. ໂອ້ ໄປພໍ່ ເຮົາໄປເບິ່ງໂຊນທາງພຸ້ນນຳແດ່. ນີ້ຄັບພີ່ນ້ອງຄັບ ມັນກໍຊິແຕກອອກຈັ່ງຊີ້ເດີຄັບເດີ. ນີ້ ໂອ້ ກໍນີ້ 5 ປີແລ້ວ. ຄັບຜົມ. ນີ້ ພຸ້ນ ເບິ່ງມັນ ແຕ່ກີ້ກໍປູກຢູ່ຕິ. ໂອ້ ທີແລກປູກຢູ່ຫັ້ນ ໂຕນີ້ກໍອອກມາ. ຄັບ. ໂຕນັ້ນກໍໄປແຕ່ເພິ່ນນັ້ນນະ. ບາດນີ້ລົມມາຟາດ ເຫັນບໍ່ ກໍນັ້ນບໍ່ອອກ. ຄັບ. ອອກດີກວ່າໝູ່ບາດ ເຫັນບໍ່? ມັນ ນີ້ບໍ່ພໍ່? ມັນສີກ. ໂອ້ ນີ້ຄັບພີ່ນ້ອງຄັບ ນີ້ມາເບິ່ງ ລົມມາເບິ່ງຊ່ວງວ່າງຫັ້ນນີ້ບໍ່ພໍ່? ຝົນ ບໍ່ທັນແມ່ນລົມຄັກຊ້ຳ ຝົນ. ໂອ້ ນີ້ຄືເພິ່ນມາສີກຕົ້ນຈັ່ງຊີ້. ພຸ້ນ ຂ້າງທາງເພິ່ນສີກ ຂອງພໍ່ເກືອບເບິດນີ້. ກໍເລີຍກາຍເປັນເສຍຫາຍ. ໂອ້ຍ ບໍ່ຂຶ້ນເລີຍ ບໍ່ຂຶ້ນເລີຍ. ໂອ້ ເພິ່ນກໍຊິຢຸດຈັ່ງຊີ້ເລີຍ ຢຸດສະງັກຈັ່ງຊີ້ເລີຍ. ຢຸດເລີຍ. ຍາມໃດບັດພໍ່ຊິຂຶ້ນ? ນີ້ເດ້ ນີ້ພໍ່ ກຳລັງຊິ. ໂອ້ ຈັ່ງວ່າບໍ່ທັນຢາກຊູນມັນ. ໃຫ້ມັນທັບຢູ່ນີ້ສາກ່ອນວ່າ. ໂອ້ ຖ້າຊູນເພິ່ນໄດ້ເລື່ອງອີກແລ້ວ. ໂອ້ ເພິ່ນກໍຕ້ອງຢຸດສະງັກເປັນເດືອນພຸ້ນ. ໂອ້ຍ ເປັນເດືອນ. ບໍ່ພໍ່? ນີ້ ມັນກຳລັງ ນີ້ກຳລັງຂຶ້ນໃໝ່ເລີຍ. ພໍ່ປາດ. ອໍ ຄັບ ນີ້ເນາະ ເນາະ. ພ້ອມ. ໂອ້ ເຫັນບໍ່? ນີ້ກຳລັງເລີ່ມແລ້ວ. ກຳລັງເລີ່ມ. ໂອ້ ນີ້ຄືເຮົາປາດ ໄອ້ເທິງຕາ ເທິງຕານີ້ ເທິງຕາກໍຊິອອກແບບນີ້ເລີຍ. ອອກມາສອງໜໍ່ແລ້ວ. ນີ້ເດ້ພໍ່ ຂຶ້ນບໍ່ນີ້? ນີ້ ບໍ່ນີ້ ມັນປາດຕິດຕາ. ໂອ້ ໂອ້ ທີ່ປາດຕິດຕາກໍບໍ່ຂຶ້ນຫາຈັ່ງຊີ້. ຕົ້ນເພິ່ນກໍຊິອອກມາຂອງເພິ່ນ. ໂອ້ ກຳລັງຂຶ້ນແຕກເນາະພໍ່ເນາະ. ກຳລັງ. ໂອ້ ແຕ່ວ່ານີ້ລະ ພີ່ນ້ອງຄັບ ຖ້າໃຜຢາກໄດ້ ຄືພໍ່ວ່າ ຖ້າຊູນກໍເປັນຈັ່ງຊີ້ເລີຍ. ລົມນີ້ມາຊູນໃຫ້ ສີກໄປເລີຍບາດນີ້ ບິດໄປເລີຍ. ພຸ້ນນະຄັບ ກຳລັງຊິແຕກຂຶ້ນໃຫ້ໃໝ່ນີ້. ເດືອນກວ່າພຸ້ນເດີພີ່ນ້ອງເດີ ສ່ວນຊິຂຶ້ນໃໝ່ນີ້. ກໍຊິຂຶ້ນໃໝ່ໄດ້. ຖ້າຂຶ້ນໃໝ່ແລ້ວບັດເນາະພໍ່ເນາະ. ເລີ່ມແລ້ວພຸ້ນນີ້. ໂອ້ຍ ລຳໜໍ່ເພິ່ນ. ໂອ້ ໜໍ່ນີ້ ເບິ່ງນີ້ພີ່ນ້ອງ ໃຫຍ່ໜຶ່ງ ຍາມຂຶ້ນມາເປັນໜໍ່ໃຫຍ່ ຊິບໍ່ພໍກິໂລພຸ້ນບໍ່ພໍ່? ກໍພຸ້ນແລ້ວ ເນາະ. ໂອ້ ປາດແລ້ວມັນກໍຈະແຕກຂ້າງ ແຕກຂ້າງເລີຍ ແຕກຂ້າງເລີຍ. ຕ້ອງປາດໃຫ້ຖືກວິທີນຳ. ບໍ່ແມ່ນວ່າປາດໃຕ້ຕາ. ປາດໃຕ້ຕາກໍກາຍເປັນໜໍ່ບໍ່ຂຶ້ນ ໜໍ່ບໍ່ຂຶ້ນ. ຄັນແມ່ມັນນ້ອຍໆ ລູກສາວຜູ້ເຊົ້າເຫັນບໍ່? ໂອ້ ບາດມັນກໍຊິອອກມາພີ້ເດ້ບາດ. ໂອ້ ຂະແໜງມັນນີ້ບໍ່? ນີ້ ລຳແມ່ມັນນ້ອຍໆ. ໂອ້ ນີ້ລຳນີ້. ລຳນີ້. ບາດນີ້ເຮົາຈົ່ງໄວ້ກໍຊິອອກພີ້ ພຸ້ນແລ້ວເນາະ. ໂອ້ຍ ບາດນີ້ກໍຈັ່ງຊິແຕກອອກມາໃໝ່ອີກ. ນີ້ມັນກໍຊິອອກມານີ້. ອໍ ອອກມາໝ່ອງເຮົາຈົ່ງໄວ້. ນີ້ ຕົວນີ້ມັນກໍອອກໄປໄກ. ຄັບ ມັນ ມ້ວນນີ້ກໍຊິເປັນແໜງເພິ່ນ. ແໜງ ພໍ່ກໍຟັນຖິ້ມ. ໂອ້ ເຮົາຕ້ອງແຕ່ງນຳ. ເຮົາຕ້ອງເຮັດເພິ່ນນຳ. ບາດນີ້ຕົວນີ້ກັບໜໍ່ໄມ້ນ້ອຍນັ້ນ ອັນໃດເຮັດຍາກກວ່າກັນພໍ່ບາດ? ຕົວນີ້ລະເປັນຫູຢາກເຮັດຍາກ. ໂອ້ ຕົວນີ້ຢາກຊູນ ຊູນແລ້ວບໍ່ຢາກອອກເລີຍ. ການສາງການ ເຮົາກໍຍາກ ຍາກກວ່າ ຍາກກວ່າ ເຫັນບໍ່? ມັນຊິເປັນເຄ້ຍໄປເລື້ອຍໆເດ້ນີ້ ປົກຄຸມກັນໄປເລີຍ. ຄັນປີໜຶ່ງບໍ່ສາງນີ້ ໂອ້ຍ ຊິເອົາໄດ້ບໍ່? ເອົາບໍ່ໄດ້ເລີຍບໍ່ພໍ່? ໂອ້ ພໍ່ ບາດນີ້ເຮົາບໍ່ໄດ້ຈົ່ງໃຫ້ຕົ້ນໃຫຍ່ ຫຼື ຍາວເລີຍບໍ່ພໍ່? ອັນຂຶ້ນມາເຮົາກໍເອົາກ່ຽວມາຖົກໄວ້ ຖົກໄວ້. ອໍ ຜົມກໍວ່າຢູ່ ໜໍ່ໄມ້ອັນນີ້ເປັນຫຍັງຄືເປັນອຸ່ມ? ໂອ້ ພໍຕັດອອກເຄິ່ງໜຶ່ງ. ມັນຂຶ້ນໄປພໍສ່ຳ 2-3 ເມດບາດ. ກໍກ່ຽວກໍໄວ້. ເຮົາໃຫ້ສູງໄດ້ບໍ່ພໍ່ບາດ? ໄດ້ ແຕ່ວ່າມັນ ຍາກກັບເຮົາ ຍາກກັບເຮົາ. ໂອ້ ເພາະວ່າໜໍ່ໄມ້ ມັນຊິເປັນເຄ້ຍໄປສານກັນໂລດເດ້. ໄປພັນເຂົ້າຫາກັນເລີຍ ເຂົ້າຫາກັນເລີຍ. ຂະໜາດເຮົາຕັດອອກຈັ່ງຊີ້ກໍຍັງຫາກັນຢູ່. ພໍ່ຄັບ ບາດນີ້ຈຳເປັນບໍ່ໃຫ້ແສງແດດລົງມາຫາເຫງົ້າ? ມີສ່ວນຢູ່. ໂອ້ ມີສ່ວນຄືກັນ. ຖ້າເຮົາສາງອອກໄດ້ໃຫ້ເປັນແປນ ໃຫ້ແດດລົງມາກໍ ໃຫ້ແດດລົງມາ. ໂອ້ ໂອ້ ນີ້ຄືໄດ້ແມ່ນບໍ່ພໍ່? ມີແສງລຳໄລ. ນີ້ແສງລົງມາ. ໂອ້ ຄືເພິ່ນອາໄສແສງແດດນຳ ອາໄສແສງແດດນຳ. ຄັບຜົມ. ໂອ້ ພໍ່ ໜໍ່ໄມ້ສອງອັນພຸ້ນແໝ ພຸ້ນນະ. ນີ້ຊິ ບໍ່ສັບ ບໍ່ສັບ. ໂອ້ ເນາະ. ໂອ້ຍ ເບິ່ງພີ່ນ້ອງເບິ່ງ ມັນກໍມີແຕ່ແບບນີ້ຕິ ລູກສັບໄປມື້ເຊົ້າ. ໂອ້ ໂອ້ ນີ້ມື້ຮືແມ່ນບໍ່ນີ້? ມື້ຮືຊິໄດ້ ໜໍ່ໜຶ່ງ. ເລີ່ມນີ້ມື້ຮືເລີຍ. ໂອ້ ສາມພຸ້ນເດ້ພໍ່. ເນາະ ນີ້ນະ. ນີ້ລະ ມັນຂຶ້ນມາຈັ່ງ ໂອ້ ແທງ. ໂອ້ຍ ພໍ່ ໃຫຍ່ຄັກແທ້. ອອກມາ. ໂອ້ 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 ນີ້ຄືເຮົາ ເຮົາປາດໜໍ່ໜຶ່ງຢູ່ຫວ່າງ ປາດໜໍ່ໜຶ່ງວ່າມັນກໍແຕກມາຈັ່ງຊີ້ເລີຍ. ມັນກໍຊິອອກ ໂອ້ຍ ພີ່ນ້ອງ ກິນກັນຢູ່ຊິ. ພໍເຫັນຈັ່ງຊີ້ບາດນີ້ເປັນຈັ່ງໃດພໍ່ເຮົາ ໃນຄວາມຮູ້ສຶກເຮົາເຫັນໜໍ່ໄມ້ເຮົາອອກຫຼາຍໆ? ໂອ້ຍ ກໍດີແລ້ວ ມີແຮງບໍ່ພໍ່? ເຮົາໄດ້ປາດ ເຮົາໄດ້ກໍລະໜໍ່. ໂອ້ ແຕ່ກີ້ມັນກໍກໍດຽວແລ້ວ. ບາດນີ້ໄປຫັ້ນກໍໜຶ່ງທີ່ລະມັນແຕກ ແຕ່ກີ້ພໍ່ກໍປູກນີ້ກໍດຽວ. ໂອ້ ບາດນີ້ ຄັບ ຕົວນີ້ກໍແຕກອອກມາ. ໂອ້ ພໍ່ກໍເລີຍກາຍເປັນເອົາໄວ້ພີ້ກັບໄວ້ພຸ້ນ. ຢ່າໃຫ້ມັນຂຶ້ນໄປສູງວ່າຊັ້ນ ຢ່າໃຫ້ມັນຂຶ້ນໂຄ້ງ ບໍ່ໃຫ້ມັນໃກ້ກັນຈັກໜ່ອຍ. ໂອ້ ທີແລກກໍຢູ່ພີ້. ບາດນີ້ກໍເອົາໄປພຸ້ນໄປພຸ້ນເລີຍ. ກໍກໍໜຶ່ງກໍຢູ່ຫັ້ນ ອັນນີ້ກໍຢູ່ນີ້. ບາດນີ້ມ້ວນຈັ່ງຊີ້ເພິ່ນຊິຂຶ້ນໃຫ້ເຮົາອີກບໍ່ພໍ່ບາດ? ຊ່ວງຫົວປີນັ້ນເກີດຢູ່ ຄັນມັນບໍ່ຕາຍ. ອໍ ນີ້ ມັນກໍ ຄັນມັນຂຶ້ນໂຄ້ນມັນກໍຕິດ ຈະອອກມາຕິດຢູ່ກັບນີ້ ຄັນເຮົາປາດດຽວມັນກໍອອກອີກ. ໂອ້ ຄືເຮົາ ຕົວນີ້ກໍຄືເຮົາຊິຈົ່ງໃຫ້ໄປພຸ້ນເລີຍບາດ. ຈົ່ງອອກມາ. ຄັບ ໂອ້ ຈົ່ງໄປ ເຮົາກໍສ່ຳເຮັດໄວ້ໃຫ້ໄດ້ສອງກໍ ສອງຕົ້ນ ສອງຕົ້ນ. ໂອ້ ຄັບຜົມ ເອົາສ່ຳນີ້ລະ.